ମୋର ନଥ ପିନ୍ଧି କେହେ ଦେଖଲା ଦିବସ। ସଖା ହୋ, ଇ ମୋର ମନ ଲାଗେ ତନା ବନା, ଇ ମୋର ମନ ଲାଗେ ତନା ବନା ରେ ସୁନା। ଏ ମୋର ରାନୀ, ଆସ ରେ ଆମର ଦୂତୀ ନବୀନା। ସଖା, ଯିମା ତ ସଖା, ଦେଖମା ନାଇଁ କାଁ? ଏ ମୋର ନଥ ପିନ୍ଧି କେ ମୋର ଦେଖଲା ଦିନ। ଇ ମୋର ମନ ହେସି ତନା ବନା ରେ ସୁନା। ଏ ମୋର ରାନୀ, ଏ ମୋର ଧନ, ଆସ ରେ ମୋର ଦୂତୀ ନବୀନା। ସଖା, ଏଛେନ୍ ଆଇବେ ତ, ଏ ମୋର ନଥ ଜାଗା ଦେଖଲା ଦିନ। ଏ ମୋର ଗୋଲ ମୁହିଁ ଜାଗା ଦେଖଲା ଦିନ। ଇ ମୋର ନଥ ପିନ୍ଧି କେହେ ଦେଖଲା ଦିନ। ଇ ମୋର ଗୋଲ ମୁହିଁ କେହେ ଦେଖଲା ଦିନ। ଇ ମୋର ମନ ଲାଗେ ତନା ବନା, ଇ ମୋର ମନ ଲାଗେ ତନା ବନା ରେ ସୁନା। ମୋର ରାନୀ, ଆସ ରେ ଆମର ଦୂତୀ ନବୀନା। ଏ ଆସ ରେ, ଆସ ରେ ମୋର, ଆସ ରେ ମୋର ଚନ୍ଦ୍ର ବଦନା। ହଁ, କାଣା ହେଇଥିଲା ଜାନିଛ? ହଁ। ଆରେ ଡେବ୍ରି ନାକେ ତାର ନଥ ସେ ପିନ୍ଧିତା। ଆରେ ମୁହୁକେ ଯାଉତା ଝକି ରେ ସୁନା, ମୁହୁକେ ଯାଉତା ଝକି। ଆଉ ତୋର ତୋର କରି ପାଶୁ ଚାଲି ଗଲା। ଆଉ ଦେଖି ନାଇଁ ପାରୁଛେ ତାକି ରେ ସୁନା, ଦେଖି ନାଇଁ ପାରୁଛେ ତାକି। ତାକେ ଦେଖି ନାଇଁ ପାରୁଛେ ତାକି ରେ ସୁନା, ଦେଖି ନାଇଁ ପାରୁଛେ ତାକି। ସଖା, ଇ ଜାଗାରେ କେନ୍ତା ହେଇଛେ ଜାନିଛ? ଯେତେବେଲେ ମୋର୍ ମାଇଁ ମୋର୍ ପାଶୁ ଚାଲିଗଲେ ହୋ ସଖା, ହେଲେ ମୋର୍ ମନଟା କେନ୍ତା ଲାଗୁଥିବା ଜାନିଛ ତ? ସଖା, କାଁ ବୋଇଲ ସଖା? ଆରେ ତାକେ ନାଇଁ ପାଇଲେ ମହରା ଖାଇମି ରେ, ମହରା ଖାଇମି ରେ, ମହରା ଖାଇମି। ସଖା, କାଁ ହେସି ସଖା? ହେତା। ବୋଇଲେ ମରିଗଲା ବୋଇଲେ ନାଇଁ କାଁ? ଠିକ୍ କହୁଛ ସଖା। ହେନ୍ତା କାଁ? ଆଗୋ ତାକେ ନାଇଁ ପାଇଲେ ମହରା ଖାଇମି ରେ, ମହରା ଖାଇମି ରେ, ମହରା ଖାଇମି। ସଖା ହୋ, ଇ ମୋର୍ ମନ, ଇ ମୋର୍ ମନ ଲାଗେ ତନା ବନା। ଇ ମୋର୍ ମନ ଲାଗେ ତନା ବନା ରେ ସୁନା। ଆସ ରେ ଆମର, ଆସ ରେ ଆମର, ଆସ ରେ ଆମର ଦୂତୀ ନବୀନା, ଆସ ରେ ଆମର, ଆସ ରେ ଆମର ଚନ୍ଦ୍ର ବଦନା। ହଁ, କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଗୁର ପିନ୍ଧିଥିଲା ମୟୂରୀ ପାଞ୍ଜନ। ସଖା ହୋ। ହଁ, ଟିକେ ଶୁନ୍ ସିଂ ଗାବା। କାଁ ବୋଲଛେ ଜାନିଛ? ହଁ। ଆଗୋ ଗୁର ପିନ୍ଧିଥିଲା ମୟୂରୀ ପାଞ୍ଜନ। ହଁ। ଆଉ ଛମ୍ ଛମ୍ ଯାଏ ଚାଲି ରେ ସୁନା, ଛମ୍ ଛମ୍ ଯାଏ ଚାଲି। ବୋଇଲେ ତୁଇ ପାୟଲ କେ ଦେଖିଛୁ ଯଦି ଏତେ। ସେତେବେଳେ କାଁ ହେଇଛେ ସଖା ଜାନିଛ? ବାବୁ। ଆଗୋ କଲେ କଲେ କରି ମୋର ପାଖୁ ଚାଲି ଗଲା। ଆର୍ ତାକେ ନାଇଁ ପାରୁଛେ ତାଖି ରେ ସୁନା, ଦେଖି ନାଇଁ ପାରୁଛେ ତାଖି। ବୋଇଲେ ତୁଇ ତୋର ମାଇର ପାୟଲ କେ ଦେଖିକରି ହେନ୍ତା ହଉଛୁ। ହଁ, ହଁ। ଆର୍ ଫିଙ୍ଗର ପ୍ରିଣ୍ଟ କେ ଦେଖଲେ କେନ୍ତା ନି ହେବୁ? କାଁ ବଏଲ ସଖା? Finger print. ବୋଲେ ଫିଙ୍ଗର ପ୍ରିଣ୍ଟ ଆନଲେ କାଁ କର୍ମା? ଆଧାର କାର୍ଡ ଆମେ ଜେରକ୍ସ କର୍ମା? ସେ ଫିଙ୍ଗର ପ୍ରିଣ୍ଟ ନାଇଁ ସେ। ପଇସା କାଢ଼ମା? ଆମର ନୂଆ ସରକାର ବହରେଛେ। ହେନ୍ତା କାଁ? ଆରେ ଘୁଡ଼େ ପିନ୍ଧିଥିଲା ମୟୂରଭଞ୍ଜର। ଆରେ ଛମ୍ ଛମ୍ ଗଲା ଚାଲି ରେ ସୁନା, ଛମ୍ ଛମ୍ ଗଲା ଚାଲି। ଆରେ ଛମ୍ ଛମ୍ ଗଲା ଚାଲି ରେ ସୁନା, ଛମ୍ ଛମ୍ ଗଲା ଚାଲି। ଆରେ କଲେ କଲେ କରିବ ଆଖୁ ଜାଲି କଲା। ଆରେ କଲେ କଲେ କରିବ ଆଖୁ ଜାଲି କଲା। ଆରେ ଦେଖି ନାଇଁ ପାରୁଛେ ଟାକି ରେ ସୁନା, ଦେଖି ନାଇଁ ପାରୁଛେ ଟାକି। ଆରେ ଦେଖି ନାଇଁ ପାରୁଛେ ଟାକି ରେ ସୁନା, ଦେଖି ନାଇଁ ପାରୁଛେ ଟାକି। ସଖା ହୋ, ଇନେ କାଣା ହେଇଛେ ସଖା ଜାନିଛ? କାଁ ବୋଲୁଛେ? ଆର୍ ବିପିନ ବୋଲେ ନାଇଁ ନା ମୋହରା ଖାଏମି ରେ, ମୋହରା ଖାଏମି ରେ, ମୋହରା ଖାଏମି। ଆର୍ ବିପିନ ବୋଲେ ନାଇଁ ନା ମୋହରା ଖାଏମି ରେ, ମୋହରା ଖାଏମି ରେ, ମୋହରା ଖାଏମି। क्या बात ରେ ମଲ୍ଲିକୀ। ଏ ସଖା, ସଖା ହୋ, କାଁ ଜାନିଛ? ଆର୍ ତାହାକେ ନାଇଁ ପାଇଲେ ମୋହରା ଖାଏମି ରେ, ମୋହରା ଖାଏମି ରେ, ମୋହରା ଖାଏମି। ଆର୍ ତାହାକେ ନାଇଁ ପାଇଲେ ମୋହରା ଖାଏମି ରେ, ମୋହରା ଖାଏମି ରେ, ମୋହରା ଖାଏମି। ସଖା ହୋ, ଇ ମୋର୍ ଦିଲ୍, ଇ ମୋର୍ ମନ୍ ଲାଗେ ତନା ବନା, ଇ ମୋର୍ ମନ୍ ଲାଗେ ତନା ବନା ରେ ସୁନା, ଆସ ରେ ମୋର୍, ଆସ ଗୋ ମୋର୍ ଦୁତି ନବୀନା। ଆସ ରେ ମୋର୍, ଆସ ରେ ମୋର୍, ଆସ ଗୋ ମୋର୍ ଦୁତି ନବୀନା। ସଖା, ଗୁଟେ କଥା ବାବୁରେ। ହଁ, ହଁ। ମୁଇଁ ଯାଉଛେ, ଆର୍ ସେ କଦମ୍ବ ମୂଳରେ ଥିମି ବାବୁ।